ပလူရီသမားလေးဟိုးရှိရှိရုံကတိုင်းပြည်ကြီးတစ်ခုမှာဘီရင်နဲ့ဘီရင်မတို့ဟာတယောက်နဲ့တယောက်ချစ်ခင်စွာဖြင့်နေထိုင်ကြပါတယ်သူတို့ရဲ့ဘဝဟာသူတို့ရဲ့နန်းတော်ကြီးထဲမှာတက်တောင်းတက်တာနဲ့ဘဝကိုပျော်ရွှင်စွာနေထိုင်ကြတာပါဒါပေမဲ့တရမှာတော့ဘီရင်ကြီးဟာမအီမတာနဲ့ခဏမငြိမ်သလိုဖြစ်နေပါတယ်သူ့ရဲ့အစွမ်းကိုဆန်တက်ဖို့စစ်ထွက်တိုက်ချင်နေတာပါ นาจิเลอลีนาเอซิบัวรี่ไตแกบีออนไลน์แกเรชูยองล้วนแน่นี่ฤยเมมัดมิเตลาอ๋อมัดมิดาบ่ชิยไอ้ตรงอ่ะไตกูเย็นน่ะเวเลยไอ้ตรงอ่ะสรเมซอลูรากางากูไม่เย็นหนออูบ่เลยจม่าชิยอ๋อเอลูเปียวดาบ่ห่ออูเนาะกะบาบ่มาชิยเดสิติดอฤยอ้าล้องเนมาชินอ่ะเย็นยิ้นซ้องมาเวฮ่าๆๆงาแลเอลูทินน่ะเว ဒါပေမဲ့ငါရဲ့ရွှေထီးဆောင်ခဲ့တဲ့အဲ့ဒီနေတွေကိုသတိရတယ်ကွာငါအွန်လိုင်းခဲ့တဲ့နိုင်ငံတွေငါရဲ့အစွမ်းတကူအောင်ဦးချခဲ့ရတဲ့ကြီးမြတ်တဲ့စစ်တီတော်တွေအားလုံးကိုသတိရတယ်အာကောင်းပါပြီရှင်ရတကယ်တော့ဘယ်နိုင်ငံမှအွန်လိုင်းခဲ့တာမဟုတ်ဘူးနော်သိလားပြီးတော့ဘယ်စစ်တီတော်တွေရောဦးညွတ်ခဲ့ကြလို့လဲအာကျွန်မဖြင့်မမှတ်မိတဲ့ပြင်ကြားတော့မကြောင်းဟိုးကိစ္စမရ
신, 또마 피메 소인래. 쯤마로 못 잡아. 세시래나 신러러. 다비메, 쯤마시요. 베메티야 마 카베로 변하게 비보. 쯤마시요 루안이마. 오, 칠리에. 고문자긴 변하게 마봐. 비지야. 두세다리요 수라이비. 에니젠 타임이요 세타이포트. 아멘 비게 바레. 에리네오 예세 쟌족대 비인 오소니래로 nga 자래. 자, 솔로신. 나로리 아쿠챠친 또아비로 비두레요 깨딘 자야어. 비인 브라이언이 두스디루와 소녀대 비인고 제예예예 휴휴추추 빠이카이자와레. 다비메 타이보에비마로 비엔지 브라이언 쇼미 두스댓다쿠론 아쩐다 아핀네 예세 쟌족대 비인 미타이칸네마 아쩐다리 핏도야샤와레. 디마로 떠나세야가운데 비엔 브라이언하 살라무잔네 소요와서 섰섰무리 칸니야라 보. 제어쩌자자 쳇타자러 တဖြည်းဖြည်းနဲ့ ပိန် လာပြီအားနဲ့လာပါတယ်တရက်မှာတော့အိမ်နေတဲ့အဆောင်စီကနေဆာရွက်တရွက်ခိုးလိုက်ပြီးသူ့မိဖုရားအလီနာစီကိုစာရေးခဲ့ပါတော့တယ်ငါရဲ့မိဖုရားလေးငါတော့ရက်စက်တဲ့ဘရင်မကြီးရဲ့အချင်းခံထဲမှာပိတ်မိနေတယ်ဂျေစုပြုတ်ပြီးတော့ငါတို့ပိုင်ဆိုင်ထားတဲ့ရွှေတွေကျောက်တံပရမများတွေယူလာပြီးဟောဒီဆိုးရွားတဲ့အခြေအနေကနေလာခဲ့လဲပါမင်းလာခဲ့မှာဖြစ်မှာမလို့ပါဂျေစုပြုတ်ပြီးမျက်မျက်လာပါအချစ်ရေ
သူ့ရဲ့စာကိုလက်ကောင်နဲ့ပတ်လိုက်ပြီးနယံအကြောင်းကနေတဆင့်အောက်ကိုပြစ်ချလိုက်တာပေါ့တယောက်ယောက်ရှာတွေ့ပါစေဂျန်သူတွေကမဖြစ်ဖို့ကတော့မျှော်လင့်ပါတယ်လက်ကောက်ကတိတ်ကိုတောက်ပလွန်းနေတဲ့အတွက်မိုးပေါ်မှာပြန်နေတဲ့ငှက်ကလေးတစ်ကောင်ကိုစွဲဆောင်နေပါတော့တယ်အဲ့ဒီငှက်ကလေးတစ်ကောင်ကစာလိုက်နဲ့လက်ကောက်ကိုကောက်ချီသွားတော့တာပေါ့ငှက်ကလေးပြန်သွားလိုက်တာနောက်ဆုံးမှာတော့တစ်ပင်အရေးအောက်တနေရာကိုရောက်သွားပါတော့တယ်အဲ့ဒီနေရာမှာတော့လူတယောက်ကအနားယူနေတာပေါ့โอ้ฮัลโหลมิ้นเตลาเด้ฮะบาเล่กว่าละกองนี่เว้ยโอ้บีญีเอ็มตะไสบานี่บาล่ะกว่าดาบลูลุดิวย่องนี่ล่ะတော့ तू อ่ะยูตาบีเผ่ามัดแต่ตัวဖြစ်တဲ့အတွက်နန်းတော်တွေကိုတိုက်ရိုက်သွားပြီးစာအိုသွားပို့လိုက်ခဲ့ပါတယ်နန်းတော်ကိုရောက်တာနဲ့ဘီယမာကြီးစီကိုတိုက်ရိုက်သွားတွေ့ခဲ့တာပေါ့ဘီယမာကြီးခင်ဗျာကျွန်တော်တောထဲမှာနားနေတော့ဒါကိုတွေ့ခဲ့ပါတယ်ဒါတကူရေးကြီးမယ်ထင်လို့ကျွန်တော်ယူလာခဲ့တာပါကျေးဇူးတင်ပါတယ်ရှင်အဲ့ဒီလူထွက်သွားပြီးရာနဲ့ဘီယမာကြီးအလီနာလည်းစာကိုချက်ချင်းပဲဖတ်လိုက်ပါတော့တယ်ဆစ်ရှုံသွားတယ်အချင်းချခံနေရတယ်အော်မဟုတ်သေးပါဘူးငါခင်ဗျာတခြားတိုင်းပြည်တစ်ခုမှာအချင်းချခံနေရတယ်အော်ငါဘာလုပ်ပေးနိုင်မလဲငါကိုယ်တိုင်ဒီရက်ဆက်ကြမ်းကြုတ်တဲ့ဘီယနန်တော်တွေကိုသွားခဲ့ရင်ငါလည်းအချင်းသားဘဝနဲ့အချင်းချခံနေရလိမ့်မယ်ဒါငါတို့ရဲ့ကံကြမ္မာနဲ့ပတ်သက်တဲ့အတွက်ဘသူ့ကိုမှရုံလို့မရတော့ဘူး။ဒါနဲ့ဘီယမာကြီးဟာသူ့ရဲ့ခင်မွန်းတဲ့ကိုမကောင်းတဲ့ဘီယင်ကြီးရဲ့ချုံနောက်မှုတွေကနေကယ်ဖို့အစီအစဉ်လေးရေးဆွဲပါတော့တယ်။အဲ့ဒီညမှာသူမရဲ့လှပလွန်တဲ့စပင်ရှီကိုဖျက်ပြီးဝိယုံနဲ့ကြီးကိုသူကဝစ်ဆင်လိုက်ပါတော့တယ်။ငါယောက်ျားလေးတစ်ယောက်နဲ့တော်တော်တူသွားပြီ။အဲ့ဒီမကောင်းတဲ့ဘီယင်ကြီးကိုငါကောင်းကောင်းလှည့်စားနိုင်မယ်လို့မျှော်လင့်ရတာလေ။သူကသူ့ရဲ့ပလွင်လေးကိုယူပြီးနန်းတော်တွေကတိတ်တဆိတ်ထွက်သွားခဲ့ပါတော့တယ်။ဘီယမာကြီးအလီနာဟာတညလုံးလမ်းလျှောက်သွားခဲ့ပြီးနောက်တနေ့မှာတော့အကောင်းဆုံးဖြစ်လာမယ်လို့ညွှန်လင်းခဲ့ပါတော့တယ်။နေထွက်လာတော့စိုးသွဲတဲ့ဘီယင်ကြီးရဲ့တိုင်းပြည်ကိုရောက်သွားပါတော့တယ်။နန်းတော်တွေဘီယင်ကြီးကိုတွေ့တော့သူတော်တော်လေးကိုစိတ်အနှောက်အယှက်ဖြစ်နေခဲ့ပါတော့တယ်။မင်းကဘယ်သူတော့
ngaye dai mi ko ba la lout da ro ha hello a shin a shin min ni chano chano ho we ya ni la de pulwe tama le ba a shin min ni ya ji myo mu ri o ja ro chano ye pulwe tan sin le ne a shin min ni o chano a gung pyu chin lo ba မင်းရဲ့တန်စင်တွေကငါ့ကိုချိန်နဲ့လောက်အောင်ကောင်းလိမ်မယ်လို့ထင်နေတာလားတော်တော်ကြီးစရာကောင်းတဲ့အတွေးပဲအာကျေးဇူးပြုပြီကျွန်တော်အရင်ဖြောပြခွင့်ပြုပါကျွန်တော်တီးမုံပြမဲ့တန်စင်မျိုးအရှင်မင်းကြီးဘယ်တော့မှမကြဘူးမှာသေးကြပါတယ်ဒါဆိုကောင်းပြီလေမင်းသဘောပဲမင်းကိုသတိပေးမဲ့ကောင်လေးမင်းတီးမုံပြတာကိုငါသဘောမကျခဲ့ရင် မင်းကိုချက်ချင်းအချင်းချပြစ်မှာနော်ဘီယင်မအလီနာဟာသူစင်ထားတဲ့အတိုင်းဖြစ်လာတော့အဲ့ဒီချိန်လေးကိုသဘောတူလိုက်ပါတယ်သူ့ပလွေကိုထုတ်ပြီးငြိမ်ညောင်းတဲ့တန်စင်လေးတွေမှုတ်ပြလိုက်ပါတော့တယ်ဘီယင်ကြီးလည်းစမ်းကြဲတဲ့တန်စင်လေးကိုအံ့ဩမြင့်သက်ပြီးနှစ်သက်သွားပါတော့တယ်သိမကြပါဘူးဘီယင်မအလီနာရဲ့လက်ချောင်းလေးတွေနဲ့တီးမှုတ်ပြခဲ့တဲ့လှပပြီးငြိမ်ညောင်းတဲ့ဂီတတန်စင်
ตั้นเซมมาล่ะแม้เผอรามันเนงาดอมิวอ้นเสียกาวเนตั้นเซมิวงาบัวมามาจาบุเตบูงานั้นเนาะมานี่บีงาอุสัตตีหมอกพะบาล่ะกัวอะอะเซมกาวมาอูมินนี่เอ๋ดาแม้จนเราอะคี้เนี่ยอายทั่วเนียเลยตั้นเซนเลยเนี่ยล่าป้าเนี่ยหยองเลยโซบิเม้ตั้นเซนนี่ล่าป้าเลยสุดาเลยเนน่าจ้าไรเนเลยผิดตัวราบ่ เมื่อบาสโลลูเรสุรางาดีบีก้ามีเมียวยาลันนี่เนี่ยบาบี้ยามเลยเปียวเบียมาเอลินาเปียวนี่เกี่ยวอะไรน้าสาวเนาะคุยอยู่ชาไรบีเลยก้ามาบีมินี่เอ๋มินี่เปียวอะไรเทมาจินามยาอิชิเนลูเปียวมาเลยจินโอคีเล่มากูบอกเราไม่ยอมจินโอเตียวเราไปเลยปะล่ะจินโอเตียวเราเยี่ยมมาเลยทำไปแล้วกว่า งามเหงื่อช่วยงูเจ้าแต่ประเดี๋ยวลุงมิวผู้กองน่ารีบไปไหนดีเรนอ๋อใช่ไหมพี่เนี่ยจันโอเตี้ยชาวอะไรก็บ้าบอกพูดอะไรอย่างไรแท้จันโอเต้าหน้าจันโอปลุกจันนาเบียบียินซี่อ่ะจันนาอาลงูเชื่อมาขอไล่ไปตัวมาเชื่อมาจันนาอาลงแต่สิ่งที่จะรับบอกตุ๊กซี่เขียนมาด้วยรอตัวมันงูมีอย่างลุตัวเราทิ้งท่าอะไรอย่างไรจะไม่เชื่อมาเบียวเลยอ๋อจันโอเบียวจันนาตัวว่าที่ลู ฉันน้อยขี้ตัวบอบพี่ช่วยไล่ไปเลยก็มีเลยเมื่อตัวเขาตัวลุยยับเบี้ยมาเอลินาฮะเบี้ยจีปลายงูเขาบีเอรีจ่ายบีกันเลยทรมาร์จาวาเลยนี่เรียนยารีตัวจ้าจ้าเล่าเล่ากันจ้าบีเม่เบี้ยมาจีอาตัวเอพี่แมงูมาพบยาบ้าอูตัวเบี้ยงูสกับเบียวไรเป็ดแต่เนบเบียวรอเบี้ยนี่กันเลยตัวชิดเอ็มยูตัวมีพี่แม่มาเส้นสามีอูตัวจ่ายพี่เปล่าเลยขี้เสียดเช้าเบี้ยจีหูเปลือยมอบีชอบยี่แกวาเลย เป็นจริงเลยแต่สิ่งที่กูน่าทำยังไงไม่อีตัวเก็บบุ๋มเห็นที่มึงได้รู้กันหน่อยเว้ยเห็นที่เอล่ะงาหน้าอย่างละเมย์ได้ไม่เป็นไหมงาไม่เอาสู้ชาวบ้านเมย์เป็นยังไงฮัลโหลตุ๊กเข็มบุ๋มสานาชิงเงี้ยไปเป็นยังไงฮัลโหลได้โดนเลยไม่ยอมเอาไอ้หลังเลยไม่ชอบตัวเว้ยผู้ชายเอ็งยังเลยอ่ะไม่บ่นเลยอ่ะก้าวหลังเลยได้ไหมเนี่ยงาเอาเจ้าเย่เลยงาเป็นยังไงงาเนี่ยดูแน่นอนไรเกี่ยวกับงาบาสุราไม่มีอะไร จโน่สาระวะขมยาบีสุยขมยาแหลงขมยาตัววะรอจโน่เลยขี้สาระเบาไหมน้ำยาข้าคุยจอยวิ่งเงาไหมก้ามีเลยก้ามีพาไปพี่พี่งาไม่หูเจ้าหนุ่มยาอีเตมาเลยกว่าตัวเนี่ยก็เตี้ยนเดียวน้องใส่จับีบีเอ็นซีอาตัวใจดีแบบกูยันตัวเกวารีบีเอ็มจีเลยแน่นอนกูยันเนี่ยพลังงานในตัวบีบีเอ็นซีเย่เช่าตัวเกวารอเลย ยี่ลากันเนี่ยมาชิลี่เรดูรีอาลงใส่ปุ๋ยตัวจาราปอบีเอ็นจีอันนั้นกูไว้มีแต่ที่ไม่จ้าบารอเลยมีจีก็มีอ่ะเบรย์ยาวตัวบีเบย์มาเปียวตัวเลยมีจีอาชีมีจีก็จีอาร์เป็นบีเป็นแม่เนี่ยตัวบ้าเบย์จ้าลากันบ้ามีจีเอ็งเชนตัววิสาติเดียวเป็นบ้าไหมเป็นจีอ่ะเปียวมีตัวอาลงกูสกับยันเดียวกันบีเม่บีบีอาจีกูรอจะชะดามจีเกวูตัวเทนีรักอ่ะตัวกูจะสับเอาเดลุเทนีรักอ่ะ สเปนยาทาราเราแต่ที่ไม่ทำไม่เกี่ยวตัวบ้าจังอ่ะบอกที่เราเลี้ยงเลยไม่ติดบาลูสูงาเชื่อสมยุติมียางาอุรังทำเก่งแค่บุรีพี่มาจิยาตัวมิวตาโกสกับเจ้าบุจูซาเก็บไปไหมลงว่าช่างนี่เกี่ยวอะไรพี่มาจิเลยเสียงไม่กล้าพิจารณาตัวแต่คู่กูสิ้นลบผู้ส่งพี่อะไรได้บ่นอกจากนี้มาเราพี่ยังจีนี่ลากันแค่มามาได้เสียงสวัสดีนี่รอ
ူယင်းနီးတဲ့တန်စင်တစ်ခုကိုကြားလိုက်ရပါတော့တယ်။ဘာတန်စင်တော့ဒီတောင်ငါတနေ့ရရမှတေချာပေါက်ကြဘူးလေ။ကျွန်တော်ပါကြီးမြတ်တဲ့ဘီရင်ကြီးရဲ့ကျွန်တော်အခုလာလဲပါပြီဗျာ။ငါမင်းကိုတွေ့ရတာဝမ်းသာတယ်ကွာ။ကောင်းပြီ။ဒါပေမဲ့မနေ့ကပဲကဘာပတ်ဖို့မင်းသွားခဲ့တာမဟုတ်ဘူးလား။ဘလို့လုပ်ပြီးတော့များအချိန်တို့အတွင်းမှာမင်းကပြန်ရောက်လာတာလေ။ခမတကယ်ဘီရင်မှာပဲဗျာ။အရင်တစ်ခေါက်ထက်ဆိုင်တော့အင်းကြီးတွေကဖုံမရှိတော့ဘူး။ကောင်းပြီ။မင်းမကြောင့်ပြန်လာခဲ့တာလေ။ကောင်းပြီလေ။ကျွန်တော်ကိုဆုချမယ်လို့ပြောခဲ့တယ်မလား။အခုကျွန်တော်ရမယ့်စုကိုလာတောင်းတာပေါ့ဗျာ။တည်ကြတာပေါ့ကောင်လေးရ။ကဲမင်းပါလို့ချင်းလည်းပြော။ရွှေလား၊ကြွယ်ဝမှုလား၊သလင်းကြောင်နဲ့လုပ်တဲ့ဘလွေလား။မင်းလို့ချင်တာသာပြောလိုက်ရစီရမယ်။အာအဲ့အရာတွေတခုမှကျွန်တော်မလို့ချင်ပါဘူး။ကျွန်တော်လို့ချင်တာတခုပဲရှိပါတယ်။အဲ့ဒါကရှင့်ဦးပါပဲ။ဒီဒီတာအလီနာကသူ့ဘဝရုံကိုချွတ်လိုက်ပြီးသူကဘရိုင်ယန်ကိုသူ့ဘသူဆိုတာပြလိုက်ပါတော့တယ်မင်းကြီးလည်းအားအသင့်သွားပြီးရှက်လဲရှက်သွားခဲ့ရပေါ့ဒါကမင်းဆိုတာဘာလို့ငါ့ကိုမပြောပြခဲ့တာလဲအော်ဒါအရေးမကြီးပါဘူးကျွန်မလည်းပျော်ချင်လို့ပဲလေငါတကယ်ကိုစိတ်မကောင်းပါဘူးမင်းကိုဆက်ဆံပြောမိတာတွေအတွက်လေငါ့ကိုကက်တင်ခဲ့လို့ငါဝမ်းသာပါတယ်ငါမင်းကိုသိချစ်ပါတယ်ကွာကျွန်မကလည်းရှင့်ကိုချစ်ပါတယ်ပြီးတော့ရှင်ဒုက္ခရောက်နေတဲ့အချိန်တိုင်းမှာကျမကရှင့်ကိုအမြဲလာခဲ့မယ်ဆိုတာသိထားလိုက်နော်